ၼႃႇ။ ၼေႇဝီႇ ၵူၼ်းယိင်း ၼေႇဝီႇ။ Watch out! Watch out! ယိင်းၶႃႈ။ Watch out! ၶႂၢၼ်မူတ်းႁႃႉၼႆႉ။ Marked a location. ဢူဝ်ႈ မႆႈသီႇ ဢဝ်မႆႈသွင်။ Watch out! မီးသွင်တူဝ်တီႈ။ Help! Watch out! ဢူဝ်ႈႁူဝ်ႈ တွၼ်ႈၼႆႉ ၶႂ်ႈယိုဝ်းၼွၵ်ႈဝႆႉတူဝ်မၼ်း မၼ်းၼႄၼွၵ်ႈၵၼ်ၼႃႇ။ ၶဝ်ၸႂ်တီႈလဵဝ်ၵၼ်ၼႃႇ။ ႁႃႉ။ ၶဝ်ၸႂ်တီႈလဵဝ်ၵၼ်။ Awesome. သူၺ်။ မူတ်းႁႃႉ။ ၸႂ်ႈႁႃႉတေႃႈ။ မူတ်းယဝ်ႉၶႃႈ။ ႁၼ်တၢႆလၢႆလဵဝ်ဝႆႉ။ ဢေႃႈ ၶဝ်ၸွႆႈၵၼ်ၼႃႇ။ ငၼ်းႁဝ်းလႆႈႁဵတ်းၵူၼ်းၵဵပ်းၶွင်ၶႅၼ်ႇၼႃႇ။ ၵဵပ်းမူတ်း။ ၶိုၼ်ႈမႆႈသင်။ Watch out! သၵုၵ်ႉသီႇႁၢၼ်ၽႅတ်ႉ။ ဢူဝ်း တူဝ်ၵေႃႈမီး။ I'm recalling a teammate. Thanks. ႁိူၺ်း မီးၵူၼ်းမႃးတၢင်းလင်။ ၶႂ်ႈႁူႉ။ ၼႃႈ မႃးၸွႆႈၵေႃႉဢေႃႈၼႆႉ။ Watch out! ၼႆႉ ဝူင်းမႃး။ I got supplies. Help! ဢေႃႈ မီးၵူၼ်းလူင်းမႂ်ႇ မီးၵူၼ်းလူင်းမႂ်ႇ။ Watch out! Thank you. ႁွင်ႉၵၼ်တိတ်းလႄႈဝႃႈ။ ယႃႇ ၵိူပ်ႇတၢႆၼႆႉ။ I got supplies. ယူႇၸမ်ၸမ်ဝႆႉၼႆႁႃႉ ၵမ်းၼႆႉႁႃႉ ၵမ်းၼႆႉလႆႈၵိၼ်ၵႆႇႁႃႉ ယႃႇဢဝ်ၵႆႇလွတ်ႈႁႃႉ ၼၼ်ႉ တၢင်းပုၼ်ႉ တၢင်းပုၼ်ႉ။ Marked a location. ဢူဝ်ႇၶေႇၶႃႈ။ မႃး မႃး မႃး။ ၵႂႃႇ ၵႂႃႇ။ Watch out! မၼ်းလဵၼ်ႈသၼၢႆးဝႆႉ တူဝ်ၼႆႉဝႃႈ။ AWM ဢူၺ်း တူဝ်လင်။ ဢဝ်လႃႈၶႃႈ။ Watch out! ၼႆႉ ၼႆႉ ၼႆႉ။ Marked a location. မီးယိၼ်းလီႁႃႉမၼ်း။ Watch out! ဢႃႈ ၶိုၼ်ႈယႂ်ႇ ၶိုၼ်ႈယႂ်ႇ မီးသွင်တူဝ် မီးသွင်တူဝ်။ ယဝ်ႉ။ ဢၼ်ၼႆႉ ပိူၼ်ႈတၢႆဢႃႈ ဢမ်ႇၸႂ်ႈ ပီႈမိူဝ်ႈၵႆႈၼႃႇ။ ဢေႃႈ ၵၼ်ၼေႃႈ။ ဢၢႆႈတူဝ်ၶႂ်ႈယိုဝ်း ၶိုၼ်းတၢႆၵၼ်ၼၼ်ႉၼႃႇ။ ဢေႃႈ ၶဝ်မီးလၢႆတူဝ်ၶႃႈၼေႃႈ။ ၵေႃႈတွင်ႈပုၼ်ႈဝႆႉဝႃႈ ၶဝ်ၼႆႉ ၵႃႈၼႂ်းဝူင်းဝႆႉ။ ၸီႇၸွင်ႇမိၼ်မႃး ပီႈယိုဝ်းတၢႆမၼ်းၼႃႇ။ ၵႃႈတၢင်းၼႆႉ ၵႃႈတၢင်းၼႆႉ။ Marked a location. I got supplies. Marked a location. တူဝ် ၼႆႉ ၶဝ်ၼႆႉ။ Watch out! ၵေႃႈတေပႃးၵႂႃႇတၢင်း ၶဝ်ႈဝူင်းဢႃႈပီႈ။ Marked a location. Form up on me. ဢိူဝ်ႈ ၶဝ်ႈဝူင်းၼႃႇ။ မီးၵူၼ်းၼႃႈ မီးတၢင်းၼႃႈ တူဝ်မူတ်းလႄႈ။ ၼႆဝႃႈ။ Watch out! ၸႂ်ယဵၼ် ၸႂ်ယဵၼ် ၸူးမႃး။ ဢေႃႈ မၼ်းယူႇတီႈလႂ်ၼႆဝႃႈ။ ဢေႃႈ မၼ်းယူႇၼႂ်း Watch out! ယူႇတီႈၼႆႈ ယူႇတီႈၼႆႈ။ Watch out! ဢူၺ်း။ ဢေႃႈ ဢၸွမ်း ၶိုၼ်းၵွင်ႈဝႆႉ ၶိုၼ်းတူဝ်လႄႈဝႆႉ။ ဢၼ်ၼၼ်ႉ မၼ်းလႆႈၵိၼ်ၵႆႇတႄႉ မၼ်းၸၢင်ႈႁဵဝ်ႈဝႃႈဝႃႈ။ Thank you. ၼႃႈပီႈၼႆႉ လၵ်းၽႆးၼႆႉၶႃႈ။ Marked a location. ဢိူဝ်ႈ ၶႃႈဢမ်ႇလႆႈၵႂႃႇ ၶႃႈတိုၵ်ႉဝႃႈ ဝႃႈတူၵ်းၶႃႈလႄႈ။ We are number one. ဢိူဝ်ႈ ၼႆၶႃႈၼႃႈ။ ၽူႈယိင်း ၽူႈၸၢႆး။ မႆႉဝတ်ႉ ဢိူဝ်ႈ မိူၼ်ၵၼ်ၼႃႇ လၢတ်ႈၵေႃႈလႄႈဝႃႈ သွင်ၵေႃႉ။ ထႅင်ႈတႃ ထႅင်ႈတႃ။ တႃ ၵိၼ်ၼမ်ႉဢိတ်း။ ၵေႃႉၼႆႉၵေႃႈ မႃးမႆႈပဵၼ် မႄႈၸေးၵေႃႉၼႆႉ မၼ်းမႃးမႆႈပဵၼ်ၼေႃႈ။ Welcome to PUBG Mobile. I won my last match. Let's fight together. ဢိူဝ်ႈ ဢွၼ်လူင်းၼႃႇ ႁႂ်ႈဢွၼ်လူင်း။ မႃး ဢွၼ်လူင်းၼႃႇ။ We will be taking off soon. Be prepared. No. ၼႃႈၽီႇမၼ်းပိုတ်ႇ။ လူင်းၼၼ်ႉလႄႈၵႃႈ ဝႃႈသေ။ Okay. ပဵၼ်တႆး ပဵၼ်တႆးဢႃႈ ပဵၼ်တႆးဢႃႈ ဝႃႈဝိသ်။ ဢေႃႈ သွင်တူဝ် ၵူၼ်းႁႂ်ႈမႃးသၢမ်ၵူၼ်း ၼွင်ႉသွင်ၵူၼ်း လုၵ်ႈသွင်ပီႈလီလႄႈ ၶႂ်ႈလူင်းဝႆးဢႃႈ။ မီးဢႃႈ။ ဢဝ်လူင်း မီးသွင်တီႈပီႈ။ မိူဝ်ႈလၢႆးၵေႃႈ မူတ်းယဝ်ႉဝႃႈ။ မၼ်းယႂ်ႇ မၼ်းၼႆႉဝႃႈ။ တီႈၶႃႈၼႆႉ လႆႈဝႆႉတီႈမိူဝ်ႈလၢႆးမူတ်းယဝ်ႉ။ Watch out! Watch out! ၶိုၼ်ႈၼႃႈထႅင်ႈပီႈ ၶိုၼ်ႈၼႃႈထႅင်ႈ။ Marked a location. ၼႆႉလႄႈ ဢူဝ်ႈ။ Watch out! ပႆဢွင်ႇလႄႈ ပီႈမၼ်းၼႆႉပႆၼႃႇ။ Watch out! Help! Help! ဢဝ် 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 တၢင်းလင်ဢဝ်ယိုဝ်းၶႃႈဝႃႈ။ Marked a location. ဢၢႆႈၼၼ်ႉၼႃႇ ၶိုၼ်ႈလႄႈ ၶိုၼ်ႈလႄႈ။ ဢိူဝ်ႈ ၵၢမ်ႇလီဢႃႈ။ ဢႃႈ သီႇၵွၼ်ႇလႄႈၼႃႇ။ Thank you. ၵိုတ်းတူဝ်လဵဝ်ဢႃႈပီႈ မၼ်းၵိုတ်းၼၼ်ႉတူဝ်လဵဝ်ဢႃႈ မၼ်းၼႆႉလႄႈၵေႃႈ။ မၼ်းၵိုတ်းယူႇၼႆႉလႄႈ။ Watch out! ဢိူဝ်ႈ ၵူၼ်းမႃးလူင်းႁႃပီႈ။ Watch out! မီးလႂ်ဝႃႈ မီးလႂ်ၽႃႉဝႃႈ မႃးသီႇၵွင်လႂ်ၼႆႉ။ Watch out! ၼႆႉၶႃႈ ၼႆႉၶႃႈ။ မၼ်းမီးလႂ်ၼၼ်ႉ။ Watch out! မီးလႂ်လင်ႁိူၼ်းၼႆႉၶႃႈ သဵင်ပၼ်ႇၼႆႉၼႃႇ။ ပွတ်ႇဝႆႉလူင်။ မီးၶႃႈၼႆႉသွင်တူဝ် မီးတီႈၶႃႈၼႆႉသွင်တူဝ်။ မီးယႃႈ မႃးသီႇပၼ်ယႃႈဢၼ်ၼူၼ်း မီးယႃႈဢိတ်းဢၼ်ၼႆႉတူၺ်းလူး မႃးသီႇ။ ၵူၺ်းသီႇမၼ်းလႆႈ ၵူၼ်းတႆး ဝႃႈ တီႈၶႃႈၵေႃႈမီး မီးပဵၼ်သွင်တူဝ်ၶႃႈၼၼ်ႉ တီႈၶႃႈၼၼ်ႉ တၢင်းၼႃႈၶႃႈ။ Watch out! ၶႃႈ ဢုပ်ႇၵေႃႈလဵဝ်ဢႃႈ။ မႃးသီႇ မၼ်းမီးၼႂ်းၼႃႈႁိူၼ်း ပၺ်ႇၺႃႇဢၼ် ပၺ်ႇၺႃႇဢၼ်ၼိုင်ႈ။ တၢင်းၼႃႈမၢႆၼိုင်ႈဢႃႈ ၼႆႉယူႇတၢင်းတႂ်ႈ။ Help! ဢူဝ်ႈ တၢႆလႄႈ ဝိသီႇမၼ်းၼႆႉ။ ၼႆႉ ထၢင်ႇၼႆႉ မၼ်းၵၼ်ၶိုၼ်ႈမႃးယၢင်ႇၼႆႉ။ တၢၵ်ႇမၼ်းလႆႈ တၢၵ်ႇမၼ်းလႆႈ။ ၶႃႈၶိုၼ်ႈ မၼ်း ပႆတၢႆပႆလႄႈ။ မၼ်းၶိုၼ်ႈလႄႈ လီမၼ်း Watch out! ၸူၺ်းပီႈ ထႅင်ႈတူဝ်ၼႆႉပီႈ ၶိုၼ်ႈထႅင်ႈတူဝ်သုတ်းထၢႆႉၼႆႉ။ တၢင်းၼွၵ်ႈ ဢိူဝ်ႈ။ Thank you. မၼ်းမီးၵႃႈၼိူဝ် တူဝ်သုတ်းထၢႆႉမီးၵႃႈၼိူဝ် မႃးၶိုၼ်ႈဢႃႈ။ ၼွၵ်ႈၵႃႈၽႅၼ်ႇၼႃႇၵႃႈ မၼ်းတူတ်းလူင်းဢႃႈ။ တူဝ်သုတ်းထၢႆႉမီးၼိူဝ် မၼ်းတူတ်းလူင်း မီးလင်ႁူဝ်ႉ မီးလင်ႁူဝ်ႉ။ ၶႃႈ မီးၼႆႉ မီးလင်ႁူဝ်ႉဢႃႈ။ ႁႃႉ မီးလင်ႁူဝ်ႉဢႃႈ မီးလင်ႁူဝ်ႉ မၼ်းတူတ်းလူင်းဢႃႈ။ မၼ်းပၢႆႈၶႂ်ႈဢႃႈ မၼ်းပၢႆႈမႃးၼႆႉ။ မီးၵႃႈလူတ်ႉတူႈယွၵ်ႇလင် မိူၼ်ၵၼ်ဢႃႈ။ မီးလင်လူတ်ႉ မီးလင်လူတ်ႉ။ လင်လူတ်ႉတူႈဢႃႈ။ ဢေႃႈ မီးၵူၼ်းဢႃႈ။ လမ်းၼႆႉ ၼႆႉ ၵူၼ်းသုတ်းထၢႆႉဝႃႈ။ ၼၼ်ႉယႃႇၽွင်ႈလူး လမ်းယႃႇယဵၼ်ၼႆႉမေႃ လမ်းယိုတ်ႈၼႆႉၵၼ်။ ၼႆႉယႃႇ ၵေႃႈဢမ်ႇပၼ်ယႃႇၵေႃႈ ယႃႇၼႆႉမႃး မႃး မႃး မႃးလႄႈ။ ၶႃႈဢမ်ႇမီးယႃႈၼႆႉ လႄႈပႃႇတီႇပႃႇ။ Watch out! ႁႃႉ မီးၶႅင်ႁႃႉ။ ဢေႃႈ တၢင်းၼႃႈ မၢႆၼိုင်ႈ မၢႆၼိုင်ႈ။ ဢၼ်ၼၼ်ႉ ဢိူဝ်ႈ ၼိုင်ႈ ၼိုင်ႈ ယိင်းႁႃၼႃႇ။ Help! ႁိူဝ်ႉ ႁိူဝ်ႉ မႅၼ်ႈယဝ်ႉလႃႇ။ ဝႃႈသီၼႆႉ မၼ်းၸႂ်ႈၼၼ်ႉၼႃႇၼေႃႈ၊ မၼ်းၸႂ်ႈၵူၼ်းတႆးၼေႃႈ။ မၼ်းၸႂ်ႈၵူၼ်းတႆးႁႃႉ။ ပီႈလီလဵၼ်ႈ ပီႈ ၼႆႉ မၼ်း ပီႈလဵၼ်ႈမႃး မၼ်းၸႂ်ႈမႃးၵိၼ်ၼႆႉ။ Watch out! Please recall me. သွင်တူဝ်ၼႃႇ ဝႃႈသီ ၼႆႉၼႃႇ။ တူဝ်သီမီးၵူၼ်းၼႆႉသီ။ သီမၼ်းမီး မၼ်းမီးၼႆႉ မၼ်းမီးၼႆႉ။ Watch out! တူၼ်ႈမႆႉ လင်တူၼ်ႈမႆႉ လင်တူၼ်ႈမႆႉ သၢႆမိုဝ်း ဢၼ်ၼၼ်ႉၼႃႇ လင်တူၼ်ႈမႆႉ ဢိူဝ်ႈ မၼ်းတူၼ်ႈလင်ယိင်းၼႃႇ။ ၼၼ်ႉလင်ၼႆႉ ပဵၼ်လင်တူၼ်ႈမႆႉတၢႆ။ ၼၼ်ႉ ၼၼ်ႉ ဝႃႈသီ ႁဵၼ်မႂ်း လင်ႁိၼ်ၼႃႇ လင်ႁိၼ်သၢႆမိုဝ်းဢႃႈ။ မႃးႁႂ်ႈလႄႈ။ ဢိူဝ်ႈ လင်ႁိၼ်ၼၼ်ႉလႄႈ ၼၼ်ႉ ၼၼ်ႉၼႃႇ လင် ႁဵၼ်ၶၢင်ႈဝၼ်း။ ပႆၶျူပ်းႁႂ်ႈၼႆဝႃႈသီ။ I'm recalling a teammate. ၼေႃႈယူႇၼႃႇ။ Awesome. ၼၼ်ႉလႄႈ။ Thanks. ဢူဝ်ႇၶေႇ။ Recall tower marked. Watch out! Help! Watch out! ဢူဝ်ႇၶေႇ။ မၼ်းလီဢႃႈ။ Thank you. မူတ်းယင်း။ မူတ်းလႄႈ။ မၼ်းၼွၵ်ႈယူႇၼႃႇ။ ဢေႃႈ တီႈလႂ်ဢႃႈ တီႈလႂ် ၶဝ်ႈဝူင်းဢႃႈ ၶဝ်ႈဝူင်း လဵဝ် ၶဝ်ႈဝူင်း မႂ်းၵေႃႈ ႁၼ်လဵၼ်ႈၼၢင်းႁိုဝ်ၼႆ တူဝ်မႂ်း။ Watch out! ၼႆႉ ယဝ်ႉ တင်းၼမ်ဝႃႈ ဢၢႆႈပွၵ်ႈ ဢၢႆႈတီႈလူင်းယူႇၼႆႉၼႃႇ။ Watch out! မီးၵရသုၼ်ဝႃႈ။ Watch out! Watch out! မီးၵူၼ်းလီ မီးၵူၼ်း။ မီးလႃႇ။ Watch out! လဵဝ်ၼႃႇ ႁႃၵရသုၼ်ပႅပ်ႉၼိုင်ႈၼႃႇ။ မၼ်းယူႇလင်ၶႃး ယူႇလင်ၶႃး။ Help! လဵဝ်ၵေႃႈမႃးတႄႉ။ မီးၵႃႈသုၼ်ႇၼႃႇ သုၼ်ႇမူတ်းၵႂႃႇ။ Watch out! တူၼ်ႈမႆႉ တူၼ်ႈမႆႉ။ Marked a location. လင်တူၼ်ႈမႆႉ။ Watch out! Watch out! Awesome. Watch out! Help! တၢင်းလင်ပီႈ တၢင်းလင်။ ဢူဝ်းႁူဝ်း ယူႇဝႃႈၼႆ။ ၶဝ်ၶိုၼ်းဢႃႈ။ ဢူဝ်းႁူဝ်း သူၺ်။ ဢဝ် မူတ်းတီႈ။ ၵူႈၵူၼ်းတူၵ်းၼႂ်းလုၵ်ႈ။ မီးသွင်တူဝ်ၼႆႉ။ ႁိူၺ်း။ ၵိၼ်ၽၢၼ်လႄႈ ၵိၼ်ၽၢၼ်။ မၢၼ်ႈလဵၵ်းၶႅပ်းၼႆႉ မၼ်းယူႇၶိုၼ်း ဢၢႆႈၶီႈၼႆႉ ဝႆႉမၼ်းတီႈၵူၼ်းၼႆႉ ၵူဝႃႈဝႃႈ။ Welcome to PUBG Mobile. I need a weapon. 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 We will be taking off soon. Be prepared. ဢဝ် မိၼ် မိၼ်။ မီးႁႃႉ။ မၼ်းဢမ်ႇမီးၵေႃႈ။ ဝႃႈမီးၼမ်ႉတူၵ်း Watch out! တူၵ်းလူင်း ၼမ်ႉတူၵ်း ၼမ်ႉတူၵ်း ႁူတၢၵ်ႇ။ I got supplies. I got supplies. ဢေႃႈ ဢေႃႈ။ ဢမ်ႇလႆႈတီႈ။ မီးၼမ်ႉတူၵ်းတူင်ႇၼႃႇ ၵႆႈႁၼ်လူင်း။ မႆႉပၵ်းၵႃႈလႂ်တွင်ႇ မၵ်းယၢပ်ႇၵိၼ်ၼႆႉ။ ငိၼ်း ငိၼ်းၼႃႇ ပႃးတီႈၵွၼ်ႇၼႆႉ ၼမ်ႉတူၵ်း။ ครับ မီးၽႂ်ၸႂ်ႉသၼႆႉၼႆႉ။ မီးၼႆႉ ပီႈလီ မီးၼႆႉ။ Watch out! မီးၼႆႉ။ ၵူၼ်းၼႃႇ။ ၺႃးမဵတ်ႉ ဢိူဝ်ႈ ၵူၼ်းၼႃႇ ၵူၼ်းၼႃႇ။ ပတ်ႉၼႆႉ သၼႆႉယိူင်းႁူဝ်။ ၵမ်းၼႆႉ ၵမ်းၵၼ်။ ဝၢတ်ႇယူႇ။ ၵူၼ်း ၵူၼ်း ၵူၼ်းၼႃႇ။ ၵိၼ်ၵူၼ်း တူင်ႇဢႃႈ မီးတူင်ႇဢႃႈၼႃႇ။ တူင်ႇ ႁၼ်လူင်း တူင်ႇလူင်း ၸွင်ႇမီးသၵိၼ်းၼႆႉ မၼ်းၼႆႉ။ ဢေႃႈ ဢူဝ်ႇၶေႇ မၼ်းလႆႈသႂ်ႇလၢႆး။ ဢိူဝ်ႈ တႆးၵွင်ႈၼႆႉ ဢဝ်လူတ်ႉ တႆးၵွင်ႈၼႆႉ ဢဝ်လူတ်ႉ။ Watch out! ဢိူဝ်ႈ မၼ်းၼႆႉၵေႃႈ ၸိုၵ်းၽိူင်ႈ ဝၢတ်ႇ ဢိူဝ်ႈ ဝၢတ်ႇ ဝၢတ်ႇ ဢိူဝ်ႈ မၼ်းၼႆႉ ဝၢတ်ႇ တႆးၵွင်ႈၼႆႉ ဢဝ်လူတ်ႉ။ ၼႆႉၼႃႇ ၵူၼ်းလူတ်ႉၼႃႇ။ ပႃးမၼ်းၼႃႇ မၼ်းၼႃႇ ႁဵတ်းၼႆ ဢဝ်ၶိုၼ်းၼႃႇ ပိူၼ်ႈၼႆႉ။ ဢိူဝ်ႈ ဢဝ်ၼႆႉမႃးၵေႃႈလီ ႁႂ်ႈၵႂႃႇဝႆႉၼႃႇ။ ယူႇသၵူဝ်းၶႃႈ သၢမ်သိပ်း ၸႂ်ၼႆႉ ဝႃႈ။ ၵိၼ်လႆႈ ၵိၼ်လႆႈ။ ၸႂ်လၢႆလၢႆၵမ်းၼႆႉၼေႃႈ။ ဢေႈ ၵူၼ်းသီႇၼႆႉ သၼ်ႇသၽၢႆ။ ၼွင်ႉမႄႈၼႃႇ လုၵ်ႈ။ မီးၵူၼ်းၼႆႉဢႃႈ။ မႃး မႃး။ ၵူၼ်းၼႂ်းမိူင်းယႂ်ႇၼႆႉမႃး။ ၶႂ်ႈယိုဝ်း။ ၸဵတ်းမူင်းမႃးၼႆႉ ပိင်းဢွၵ်ႇပၢႆႈဢႃႈ။ မူင်း။ မီးမူင်း။ မီးၵူၼ်းဢိၵ်ႇ။ မီးဢႃႈ။ ဢႃႈ ယူႇၼႂ်းၼႆႉ။ Watch out! မီးဢႃႈ မီး။ Watch out! Help! ဢဝ် ယႃႇဢွၵ်ႇ ယႃႇဢွၵ်ႇ ယႃႇဢွၵ်ႇၼွၵ်ႈ။ Watch out! ယူႇၼႂ်းႁိူၼ်းၼၼ်ႉ မီးသၢမ်တူဝ် မီးသွင်တီႈၼႃႇ တီႈလဵဝ်ယူႇ။ သူၺ်။ ၸုပ်ႈလႆႈဢိူဝ်ႈ ဢၼ်ၼႆႉ ပိင်ႇလႆႈဢိူဝ်ႈ။ ၶဝ်ႈမႃးၼႆႉ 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 ဢၼ်ၼိုင်ႈ ၶဝ်ႈမႃး။ လႆႈ လႆႈ ပီႈ။ တၢင်းပူၼ်ႉယိုဝ်းၼႃႇ မၼ်းၶိုၼ်ႈမႃးဝႃႈ တူဝ်မႃး။ Thank you. Watch out! I got supplies. ယူႇၸမ်ၸမ်ဝႆႉ ၸမ်ဝႆႉ ယူႇၸမ်ၸမ်ဝႆႉ။ ယူႇလႂ်လႂ်ဝႃႈ။ Marked a location. Watch out! ဢူဝ်ႈ ၼွင်ႉလဵၼ်ႈမႃးဝႃႈ မၼ်းတူတ်ႇမႃးမူတ်းလႄႈၼႄႇ။ ဢူၺ်း မၼ်းတူတ်ႇမႃးတွၼ်ႈလႂ်ဝႃႈ တၼ်းႁၼ်ဝႃႈ။ ရဝင်းၼႃႇ။ ဝႆႉသီႇ ဝႆႉသီႇ တၢႆယႃႇ ယိင်းသီႇ Marked a location. တီႈၽူမ်တၢႆ ၼၼ်ႉၼႃႇ ႁၼ်မႃး ဝိင်ႈၶိုၼ်ႈမႃးလင်ႁိၼ်။ ၸႃႉႁႃႉ ပူႇၶႃႈၼႆႉ ႁိုဝ် မီးသွင်တူဝ်။ ယူႇၸၼ်ႉလႂ်ဝႃႈ။ မၼ်းယူႇၼႂ်းၵူၼ်းလႂ်ၼႆႉ မၼ်းယူႇၼႂ်းၶျွင်ႈၵူၼ်းလႂ်ဢႃႈ။ ဢေႃႈ ဢိူဝ်ႈ မီးမႃဢဝ်ဝႃႈ။ လႆႈ ၵူႈလူဝ်ႇမႃးတူဝ်ၼိတ်းလဵဝ်။ ၼႆႉ သုမ်းၽွၼ်းၵွၼ်ႇလႄႈ မုၼ်း။ ဢူဝ်ႇၶေႇ ဢူဝ်ႇၶေႇ မႃး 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 ၶဝ်ႈဝူင်းမႃးသိ။ မၼ်းၶိုၼ်ႈၵႃးပီႈ မၼ်းဢဝ်ၵႃးဢဝ်ဢႃႈ။ မႃး ဢဝ်လူဝ်ႇၶဝ်ႈဝူင်း။ ဢိူဝ်ႈ ဢူဝ်ႈ ထဝ်ႈမီးဝႃႈ လိုမ်းပႆ။ ၼႅၼ်ႈ။ ဢဝ်ပိၵ်ႉပၢၵ်ႇဢႃႈ။ ဝႃႈပီႈ ၼွၵ်ႈပၢၵ်ႇဢႃႈ။ မၼ်းၶိုၼ်ႈလူတ်ႉဝႃႈ မၼ်း ဢိူဝ်ႈ ဢိူဝ်ႈ ဢိူဝ်ႈ။ ဢေႃႈ။ ယႃႇဝႃႈၵႃႈမူႇ။ ဢိူဝ်ႈ ၵႂႃႇ ၵႂႃႇ။ မၼ်းတူၵ်းလႄႈဝႃႈ။ ဢေႃႈ လႄႈ ဢေႃႈ ထႅင်ႈလႄႈ။ ၶိင်းယႂ်ႇၽႃႇ ယႂ်ႇၽႃႇတူၼ်ႈမႆႉၼႃႇ။ ဝွတ်ႈတၢင်းလဵဝ်ၼႃႇ။ ၼႆႉ လဵၼ်ႈၼိူဝ်လွႆၼႆႉၵေႃႈ ၶႅမ်ႉၼႆႉ၊ လဵၼ်ႈၼိူဝ်လွႆၼႆႉၵေႃႈ ၶႅမ်ႉၼႆႉ။ Watch out! ပဵၼ်ၼႆ။ ဢေႈ ၸိူင်ႉၼႆလႄႈ။ မီးၵူၼ်းလီ။ တၢင်းလင်မႃး တၢင်းလင်မႃး။ ယႃႇၶဝ်ႈႁႃဝႆႉၼႃႇ ယႃႇၶဝ်ႈႁႃဝႆႉၼႃႇ။ ႁႂ်ႈယူႇ ႁႂ်ႈမီးတီႈပႅပ်ႉၼႃႇ။ တၢင်းလီယူႇဝႃႈ။ လီယူႇတီႈႁိူၼ်းၼႃႇ။ ယိင်းယေႃး ဝိင်ႈၼီပႆၼႆဝႃႈ ဢၢႆႈသတ်းၼႆႉ။ ဢေႃႈ ၼၼ်ႉၼႃႇ မီးပုၼ်ႉ မီးပုၼ်ႉ။ Watch out! မီးတီႈသဝ်ၼႃႇ။ ဢၼ်ၼၼ်ႉ မီးလင်လူတ်ႉၼႃႇ မီးလႄႈၼႃႇ။ ပဵင်းတုင်ႇလႄႈပီႈ ၶဝ်ႈဝႆႉ။ လဵင်ႉဢႃႈ။ ဢိူဝ်ႈ မၢၵ်ႇၵွင်ႈၶႃႈမူတ်း။ တၢင်းလင် တၢင်းလင်။ Help! မၢၵ်ႇၵွင်ႈၶႃႈမူတ်း။ မႃးယဵၼ်ပီႈ လိူၼ်ၵႃႈၵိၼ်ၼႆႉ မႃးယဵၼ် မႃးယဵၼ် ယဵၼ်ပီႈ ၼွၵ်ႈသွင်တူဝ်ၼႃႇ။ ၶႃႈတူၺ်းၵၼ်ၼႃႇ ယဵၼ်ပီႈ ၵႂႃႇယဵၼ် ၵႂႃႇယဵၼ်လႃႈ။ မၼ်းတေထႅင်ႈလိူၼ် ဢိူဝ်ႈ ၵႂႃႇဝႃႈ မၼ်းၼႆႉၵႂႃႇ။ ႁႃႉ မၢၵ်ႇၵွင်ႈၶႃႈမူတ်း ၶႃႈမူတ်းသွင်လွင်ႈ သူၺ်။ Awesome. ဢၢႆႈယိင်းၼၼ်ႉၼေႃႈ လိူၼ်ၵႃႈတီႈၼေႃႈ မၼ်းၼွၵ်ႈၵႂႃႇၼေႃႈ။ It is showtime. သမ်ႉပေႃးၼိုင်ႈၶိဝ်းမႃး။ ဝၢႆး တၢင်းၼႃႈတီႈ မႃးဝႆး။ ဢၢႆႈမၢၼ်ႈလူၺ်ႈ ၵေႃႈလႆႈလႄႈ ၶိဝ်း မႃးဝႆးၼႃႇၼႃႇမေႃႈ။ ဢၢႆႈမၢၼ်ႈၵေႃႈ မိူဝ်ႈၵႆႈ လဵၼ်ႈပီၼႆႉ မၢၵ်ႇၵွင်ႈၶႃႈၵေႃႈ သိုဝ်ႉဝႆႉ ယဵၼ် ႁႂ်ႈ လဵၼ်ႈပီၼႆႉ။ FC 700 700 FC 700 တီႈလႂ်ၵေႃႈ 700 တီႈတေႃႇၽူႈတီႈ 700။ ဢၼ်ၼႆႉ ဢၼ်ၼႆႉ။ တႄႉ ဢူၺ်း ႁဝ်းၵေႃႈလႆႈသႂ်ႇလႆႈၶိုၼ်း ပဵၼ်ႁူဝ်မၼ်း။ သိုဝ်ႉတီႈဝႆႉၵွင်ႈလဝ်ႈ 200 ဢူဝ်ႈ ပေႃးသႂ်ႇဢၼ်ၼႆႉ ဢၽိထႅင်ႈ။ Let's fight together. I need a weapon. I need a weapon. I made the top three just now. ၸဝ်ႈလုင်းတီႈၼႆႈ ပေႃးလႆႈၶိဝ်း။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ မၢႆသွင်ၼႃႇ ပႅတ်ႈၵႂႃႇယူႇပေႃးၼၼ်ႉၼႃႇ။ ႁႃႉ။ We will be taking off soon. Be prepared. ယင်းႁႃႉ ဝိသီႇဝႃႈႁင်ၵၼ်ၼႃႇ ဢူဝ်ႇၶေႇၼႃႇ။ မၢႆသွင် ၸႂ်ႈ ၵႄႈၸဵပ်းတူဝ်ၼၼ်ႉ။ ၸႂ်ႈၼႃႇ ၸႂ်ႈၼႃႇ။ လူင်းမႂ်ႇပီႈ လူင်းၵၼ်ၸႂ်ၼၼ်ႉၵေႃႈလႆႈ။ ယႃႇ ဢဝ်တူဝ် လႆႈပၼ်မၼ်းတင်းမႃး လႆႈပၼ်သီသွင်ၸိူဝ်းသေလႃႈ မီးသွင်သၢမ်တဵဝ်းၼႃႇ။ ဢိုမ်း တႆးၶိုၼ်းၶႃႈၼႆႉပီႈ မႃးလူင်းဢဝ်ယူႇၶႃႈ။ ဢဝ်ၵွင်ႈၶႃႈမူတ်း။ မီးတႄႉ။ မႃးႁႂ်ႈၵူဝ်ဢႃႈ။ Thank you. ယူႇၸမ်ၸမ်ဝႆႉ ယူႇၸမ်ၸမ်ဝႆႉ။ လင်ၶႃႈ။ Help! မီးၼႆ မီးၼႆ မီးၼႆၼႆႉ ႁႂ်ႈမၼ်းလူင်းၵႂႃႇတႄႉ။ မီးၼႆဝီႈ ၶဝ်ႈမႃးဝီႈ။ ၸႂ်ယဵၼ် ၸႂ်ယဵၼ်။ ဢူဝ်း သွင်ၵမ်းတၢႆလႄႈ။ တၢႆလႄႈ။ ၼႆႉ ၶိုၼ်းမၢတ်ႈလႄႈ ၶိုၼ်းမၢတ်ႈလႄႈ ၼႆႉလႄႈ။ ၵမ်ႈၼႃႈတီႈ တီႈ ၶိုၼ်းလူင်းမႃးထႅင်ႈ ၶိုၼ်းလူင်းမႃးထႅင်ႈ။ ဢေႃႈ မီး ၸႂ်ႈယူႇလႃႇ။ ၸႂ်ယဵၼ် ပီႈ ၸႂ်ယဵၼ်။ သပ်းၵႂႃႇယိင်း။ မၼ်းၶဝ်ႈၼႂ်းႁိူၼ်းဢႃႈ မၼ်းၸဵပ်းဢႃႈ။ မီး ၶဝ်ႈၼႂ်းႁိူၼ်းၼႆႉ မီး။ Marked a location. ႁိူၼ်းၼႆႉမီး ႁိူၼ်းၼႆႉမီး။ Watch out! မီးၼိူဝ်လၽႃး ၵွင်ႈမူတ်းဝႃႈ။ ၵႂႃႇယၢင်ႈတူဝ်လႃႇ ပီႈလီ။ ၼူဝ်ႇ မၼ်းၼူဝ်ႇ။ မၼ်းပႆႇလူင်း ပႆႇလူင်း။ ဢႃး လူမ်ႉၼွၵ်ႈလႃႇႁႃႉ။ Watch out! ဢၢႆႈ ယႃႇပေၼႆႉၼွၵ်ႈၼႃႇ။ မၼ်းတူဝ်လဵဝ်ဝႆႉ ၶိုၼ်ႈၼႃႇ။ Watch out! မီးၼႆႉပီႈ။ Watch out! မီးလင်ၼႃႇ။ ဢိူဝ်ႈ ပီႈၶိုၼ်ႈမႃးၼႆႉ ႁၼ်ၼႃႈၵႄႈၼႆႉ ပီႈသၢမ်ၼႆႉ ယႃႇပေသၢမ်။ Watch out! သၢမ်ၼႆႉ ၼႆႉ မီးၼႆႉ ၼႆႉ သူၺ်။ ၼႆႉ မီးသွင်တူဝ်ၼႆႉ။ ဢၢႆႈ တီႈမၼ်းၼမ်ၼမ် မၼ်းၼမ်။ Thank you. မၼ်းလဵင်ႉတူဝ်ပီႈ။ မၼ်းၼၼ်ႉ ၼၼ်ႉ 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 လဵင်ႉမႃးတၢင်းၼႆႉ။ လမ်းလမ်း သူၺ်။ မၼ်းပွတ်ႇဝႆႉယူႇၼႆႉ။ မႃးလႄႈၼႃႇ ယိင်းဝႃႈ သွင်ႁူဝ်။ ဢိူဝ်ႈ ယိင်းသဵင်တိၼ် ယိင်းသဵင်တိၼ်။ Watch out! ယိင်းသဵင်တိၼ်။ Watch out! မႂ်ႇသုင် မႅၼ်ႈမႅၼ်ႈၼႆ။ ႁႃႉ မၼ်းယင်းၵမ်ႈတၢမ်ႇမွၼ်းၼႃႇ။ ၸွင်ႇလႄႈ ပီႈ ဢၼ်ပီႈယိင်းၼွၵ်ႈၵႆၼႆႉ။ ၼႄႇ။ မၼ်းၸႂ်ႈပွတ်ႇ ၼိုင်ႈၵူၼ်း။ I'm recalling a teammate. ၸေႃး။ Thanks. ၵႆၵႆ မၼ်းပဵၼ် မၼ်းမီးလုၵ်ႈသွင်ႇဝႃႈ။ မၢၵ်ႇ UMP သမ်ႉဢမ်ႇမီးဢေႃႈ။ ဢၢႆႈယိပ်းသၼၢႆးၼၢင်းၶႃႈၼႆႉ။ ၼႆႉ ၶီႇသၼၢႆးၼႆႉ။ Marked a location. လၢတ်ႈၶိုၼ်း ၶိုၼ်း ၶိုၼ်း။ ၸႂ်ယဵၼ်ၼႃႇဝႆႉၶႃႈ။ Help! ၼႆႉမၼ်းၼႆႉ ဢွမ်ႈလိူဝ်ၶႃႈ။ Watch out! ၸွႆႈၵၼ်ဝႆႉ။ တီႈသၢမ် တီႈသၢမ်။ ႁိူၺ်း မၼ်းၵႂႃႇပုၼ်ႉဢႃႈ မၼ်းၵႂႃႇပုၼ်ႉဢႃႈ မႃးၽၢႆႇသၢႆႉဢႃႈ။ Help! ဢူၺ်း ဢဝ် ယူႇလင်တူင်ႇ လင်ၽႃး လင်ၽႃး။ Marked a location. မႃးလႄႈ တူဝ်ႁိုဝ်။ ဢဝ် ထွႆမႃး ထွႆမႃး။ ၵၼ်ၼေႃႈ။ ဢဝ် ၶိုၼ်း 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 ၶိုၼ်းၼိူဝ်တူဝ် ၼိူဝ်တူဝ်ဝိ ၶိုၼ်းၶဝ်ႈပႆၶိုၼ်း။ ဢူဝ်းႁူဝ်း ၺႃးၵိၼ်မႃ။ ဢူဝ်း မႃးသီႇ မႃးသီႇ မႃးၶႃႈမႃး။ ၶိင်းသီႇ ၶိင်းသီႇ ၶိုၼ်ႈမႃး ယိင်းသီႇလႄႈ ၶိင်းသီႇ ၶိုၼ်ႈမႃး ၶိင်းသီႇ ၼႆႉမႃး ယိင်းသီႇလႄႈ ၼႆႉ လင်ၶိုၼ်ႈၼႆႉ။ ၼိူဝ်ၼၼ်ႉတၢႆဢႃႈ ၼိူဝ်ၼၼ်ႉ။ Marked a location. Marked a location. Marked a location. ၶိုၼ်ႈမႃးယိင်းသီႇလႄႈၼႆႉ လင်ၶႃႈတီႈႁၢႆႉၼႆႉ။ ၼႃႈယူႇမၼ်း ဢဝ်ၸႂ်ႈ။ ၸႂ်ႈ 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 ၵမ်းလႃႈ ၸႂ်ႈၵူၼ်းၼႃႇ။ မႃးသီႇ တၢင်းလင် မႃးသီႇ ၸႂ်ႈၵူၼ်းၵွၼ်ႇၼႆႉ။ ၶိုၼ်ႈဢႃႈ။ ဢဝ် မၼ်းမႃးထႅင်ႈတီႈၼေႃႈ။ တူဝ်လဵဝ်ၼႆႉ။ ၵဝ် ထီႇယႃႉ။ ၶိုၼ်ႈတွၼ်ႈ။ ၵပ်းၶၢဝ်ႇလႄႈ ၸိူင်ႉၼႆ။ လႆႈၵိၼ်ၶီႈၵႅၼ်ႇၼႄႇ ပဵၼ်ၼမ်ႇပၢတ်ႈ 3 ၼမ်ႇပၢတ်ႈ 4 ၼႆႉ။ ဢၢႆႈၽီႈၼၢင်း ၸိူဝ်းလဵင်ႉ ႁဝ်းမႃးလဵင်ႉသူၼႆႉ။ ဢၼ်ၼႆႉ ၶၼူမ်ဢၼ်ၼႆႉ လွင်ႈၵိၼ်လူး တၢႆလႄႈ မႂ်ႇသုင် မႂ်ႇသုင်။ Welcome to PUBG Mobile. Good luck, mates. Let's fight together. ၸွင်ႇၵႅမ်ႇလူး။ တၢင်းပွင်ႇတၢင်း လဵဝ် လၢႆးလဵဝ် We will be taking off soon. Be prepared. ၽဵတ်ႉ မၼ်းတွင်ႈသပ်းလႅပ်ႈႁႂ်ႈထိုင်။ သီႇလူင်းမႃးလႄႈ ဢီႈၵေႃႈတၢႆ ဢီႈၵေႃႈပဵင်း မီးသွင်ၼွၼ်း။ ဢူဝ်း ၵူၼ်းၼမ်ဢႃႈ တၢႆ တၢႆ တၢႆ။ Help! Help! သီႇ ၵဵပ်းယၢပ်ႇ ၵဵပ်းၼႆႉ ၵဵပ်းလႄႈ ၵဵပ်းလႄႈ မၼ်း ၵဵပ်းၼႃႇ မႂ်းၵဵပ်းလႃႈ ဢဝ်မူတ်း မႂ်းၵဵပ်းလႄႈ။ ၵွင်ႈယၢင်ႇလၢႆၼႆႉ ၼမ်ၼမ်။ Help! ဢဝ် ၸပ်းဝူင်းလီလီၼေႃႈ။ ၼေႃႈ တူင်ႇဝႆႉ ၼႆႉ သွင်တူဝ် လင် ၶဝ်ႈပီႈ ၶဝ်ႈ ၶဝ်ႈ။ Awesome. ၵူၼ်းၶဝ်ၼွၵ်ႈၵေႃႈ သွင်တူဝ် ပႆဝႃႈတူဝ်ၼႆႉ။ ဢိူဝ်ႈ သမ်ႉတူဝ်လဵဝ်။ မီးလင်ၶႃး ဢၢႆႈၼိူဝ်လင်ၶႃးၼႆႉ ၼွၵ်ႈၵေႃႈပီႈ ဢိူဝ်ႈ။ Help! Watch out! ယူႇၼိူဝ်လင်ၶႃး။ ဢီႈသျႃး မႃးယိင်းၽီဢႃႈ။ ၶဝ်ၵေႃႈဢဝ်ၵၢၼ်ၵၼ်ၼေႃႈပီႈ။ လႅၼ်ႈၶဝ်ၵၢၼ် မႃး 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 တဵမ်တၢၼ်ႇၼႆႉလူး။ ဢူဝ်ႇၶေႇ။ ၶေႇ ၼႆႉ ၼႆႉ မီးၼႂ်းႁိူၼ်းၼႆႉ။ อะไรไม่รู้ หลังยิงน่ะ คนอื่นอะไรไม่รู้ หลังยิง I'm recalling a teammate. ครับผมครับ Thanks. มันมีคนมาปาดสามเมื่อ Help! သူၶဝ်ၼႆႉၵေႃႈ ၵွႆးပဵၼ်လၢႆဢႃႈႁႃႉ။ ၼႆႉ ၶႃႈလမ်တႄႉႁႃႉ ၼႆႉ ဢိၵ်ႇသူၶဝ်ယိုဝ်းတၢႆၼႆႉ ၶႃႈၼႆႉဝႃႈ တေယိုဝ်းပွတ်ႇ။ ၶဝ်မႃး မီးဢွၵ်ႇမႃးယူႇမူတ်းၼႃႇ။ ထုၵ်ႇၵေႃႈမီး မႃးထုၵ်ႇဢႃႈ ၸိုဝ်ႈၽိူၼ်ၵၼ်။ ၸႂ်ႈလႄႈ မၼ်းၵေႃႈမႆႈၵိူတ်ႇ။ ဢႃႈႁႃႈ ဢီႈသင်ဝႃႈ ယိပ်းဢၼ်ၼၼ်ႉတႄႉ။ ဢူၺ်း ယိင်ႈႁႃမႅၼ်ႈလူမ်။ ဢီႈသူၶဝ်ၼႆႉ ၶၢမ်ႇမႃးမူတ်း။ ႁႄႇလူဝ်ႇ လုင်းလီ။ ၼွၼ်းဢွၼ်ႇ။ ၼႆႉ ၵွင်ႈလႆႈမႃးၼႆႉ။ ဢေႈ မွင်လႄႈ လႄႈ ဝိင်ႈမႄႈလႄႈ။ ၼႆၼႃႇ။ ဝႆႉ ဝႆႉ။ ၸူးၵႃႈတီႈ။ မႃးယိပ်းၶွင်ၶိင်းၼႆႉ ပႆ။ ဢဝ်မၢၼ်ႈမႃးၼႆႉ။ ပီႈမေႃၵမ်ႈမၼ်းၼႃႇ။ မေႃ။ I won my last match. ပႆလႄႈ ပႆလႄႈ။ ပႆလႄႈ။ မေႃၵမ်ႈ မေႃၵမ်ႈ။ ႁႃး။ မေႃၵမ်ႈ မေႃၵမ်ႈ ပႃးၵေႃႈလႆႈ။ ၵေႃႈလႆႈၵိၼ်ပႆပႃး။ ၸႂ်ႈသေ ၼႆႉ တိမ်ႇဝႆႉၸႃႉပႃး ဢူဝ်ႈ လူဝ်ႇ။ We will be taking off soon. Be prepared. ဢူဝ်ႇၶေႇ။ မၼ်းၼမ်မႃး။ မၼ်းၼမ်မႃး။ ၼႆႉဢႃႈ။ ဢူဝ်ႇၶေႇ။ ၼင်ႇၽႄႈတူဝ်ႈ ၸင်ႇၼႆ ၽႄႈတူဝ်ႈ ယဝ်ႉ ဢိူဝ်ႈ တီႈၽႄႈတူဝ်ႈ ၼႆႉ ၽႄႈတူဝ်ႈ။ မီးၵူၼ်းလူင်းၸွမ်းၼႆႉ။ မီးဢႃႈ မီးဢႃႈ။ ဢူဝ်ႈ ဢၼ်ၼႆႉ Marked a location. ဢေႈ တီႈၽႄႈ တီႈၽႄႈဢႃႈ ႁိူၺ်း ၸိူင်ႉဝႃႈ ႁူဝ်ၵေႃႈ ဝႆႉတီႈၵွင်ႈႁူဝ်ၵေႃႈ ဝႆႉတီႈၼၼ်ႈ တီႈလႂ်။ မီးၽႂ်ၼႃႈၶႃႈၼႆႉ။ ၶုမ်းၽႂ်။ Help! ၼႆႉ မႃး မႄႈၶဝ် မႃး ယႃႇပၼ်တၢႆ။ ၼႆႉ ၶဝ်ႈဝႆႉၼႃႇလူင်။ ၼမ်ႇပႃႇတူၼ်ႈပႃႇလႄႈ။ ဢိူဝ်ႈ ဢၼ်ၼႆႉ ယိင်ႈမူၼ်ႈၼေႃႈ ဢၼ်ၼႆႉဝႃႈ ၶိုၼ်းၼႆႉပီႈ ၶႂ်ႈယူႇပၼ် မႃးၶိုၼ်း မႃးၶိုၼ်း ဢိူဝ်ႈ မႃးၶိုၼ်းၼေႃႈ။ ပႆ။ မၼ်းမႃးၵၼ်ၼႃႇ ဢႆႈယူႇ။ ဝႃႈ ဢႆႈယူႇ ဢူဝ်ႈၶျေႃႇ ဝႃႈ တႃႇပီႈ ဢဝ်လုၵ်ႈသၢဝ်ဢဵတ်း တွင်းလဵဝ်။ တႃႇၸိ ၼၵ်းတိၼ် ၼၵ်းတိၼ်လႄႈ လႄႈ ၵႃႈၼႆႉ ၼၵ်းတိၼ်လႄႈ တႃႇၸိ တူဝ်ယႂ်ႇၼႆႉ သူၼႆႉ ယၢၼ်သူ။ หวัดดีครับ สวัสดีครับ สวัสดีครับ ၶဝ်ႈၼေႃႈ ပီႈလီၼေႃႈ။ ၶဝ်ႈလႄႈ ပႆလႄႈ ၵႂႃႇ ၵႂႃႇ။ မႃးယိင်းၼႃႇ။ Welcome to PUBG Mobile. ပိတ်သဵင်။ တေႃႈၼႃႈ သူၼ်းသီႇၼႆႉ။ We will be taking off soon. Be prepared. မႂ်းၼႃႇ မၼ်းတွၼ်ႈဢွၵ်ႇမႃးလႄႈ ပွၵ်ႈ ဢဝ်ပၼ်ၶိဝ်းပၼ်ၼႃႇ။ ပဵၼ်ၵၢၼ်ၼႃႇ။ ဝႃႈ လၢၼ်ႉ ၺွပ်းၽႆးၼႃႇ။ ဢွၵ်ႇဝၢင်းၼွၵ်ႈၵွင်ႈ။ Help! ဢူၺ်း လင်ၶႃႈ လင်မုၼ်း။ လႆႈယဝ်ႉ။ Thank you. မူၼ်ႈလူး။ ဢူဝ်း ၸဵပ်းၼႃႇ။ Watch out! Help! Don't give up. ဢေႃႈ။ Your teammates can still recall you. ၵေႃႈလႆႈ လီၸိုဝ်ႈဝႆႉၼႃႇ။ ၵေႃႈၼႃႇ ပီႈလဵင်ႉ။ ဢူဝ်ႇၶေႇ ဢူဝ်ႇၶေႇ။ ႁႄႇလူဝ်ႇ ႁႄႇလူဝ်ႇ။ ႁႄႇလူဝ်ႇ။ ပိုတ်ႇဝႆႉလႃႈသူ။ ႁႄႇလူဝ်ႇ ႁႄႇလူဝ်ႇ။ ဝၢႆး ဝၢႆး။ Welcome to PUBG Mobile. မၼ်းႁဵတ်းၼႂ်းၶမ်ႈၼႂ်းလိၼ်ၼႆႉၼႆႉ။ ႁႃႉ။ လူင်းၵႂႃႇလႄႈ။ ၶမ်ႈၼႂ်းလိၼ်ၼၼ်ႉၼႆႉ။ It is showtime. ဢိူဝ်ႈ မီးတႄႉလိၼ်ၼႃႇၼၼ်ႉ။ We will be taking off soon. Be prepared. မီးၵူၼ်း မီးၵူၼ်း။ မီးၵူၼ်းၼႂ်းၵူဝ်းတင်ႇ။ မီးၵူၼ်းလူင်းတၢင်းၼႆႉၼႃႇ။ Marked a location. ၵႂႃႇတၢင်းၵူၼ်းတႄႉတႄႉ ၵႂႃႇလူင်းတၢင်းၼႆႉ။ Marked a location. Marked a location. ဢိူဝ်ႈ ၼွင်ႉၼႃႈသွင်ႁိုဝ်ၼၼ်ႉ။ I got supplies. I got supplies. Thank you. Thank you. လၵ်းၵႃးပူၼ်ႉၽႆးယူႇၼႃႇၼၼ်ႉၼႃႇ။ ၵမ်း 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 ၸပ်းတႃသေ။ မီးတၢင်းတူင်ႇဝႃႈ ၼွၵ်ႈႁူင်း ၼွၵ်ႈႁူင်း။ ၶဝ်ၸုင်ၸိူဝ်းလႂ်ၸိူဝ်းၼၼ်ႉၼႃႇ ၶဝ်ၸုင်ၸိူဝ်းလႂ် တေၵၢင်ၼႆၵႃႈ။ ၼွၵ်ႈႁူင်း ၼွၵ်ႈႁူင်း။ ပႆၵႂႃႇၸွႆႈၶႂ်ႈၵွင်ႈ။ Marked a location. Marked a location. ၼႆႉၼႆႉ ၸႂ်ယဵၼ် ၸႂ်ယဵၼ်။ ပေႃးဝႃႈလႄႈ ၽၵ်းတူၵိုတ်းယဝ်ႉ။ ဢဝ်ယႃႈ လႆႈၵႃႈၼၼ်ႉလႄႈ။ Awesome. Awesome. မီးလိူတ်ႈဢႃႈ ပီႈလီ ပၼ်ၶႃႈထူင်။ Thank you. Thank you. ႁူၺ်း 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 တၢင်းၼိူဝ်။ Help! ဢမ်ႇၶွင်ၼႆႉဢႃႈ။ ၸွႆႈၵၼ်ၼႄႇ ၸွႆႈၵၼ်ၼႄႇ။ ၸွႆႈၵၼ်ၼႄႇ ၸွႆႈၵၼ်ၼႄႇ။ ယင်းမီးထႅင်ႈၼႆမေႃႈ။ ယင်းၶူင်ဢဝ်ၶႅင်ႇၼႆမေႃႈ။ ၵွႆႈထွႆမႃး။ Thank you. ၵွႆႈထွႆမႃးလႄႈၼႆႉ။ Thank you. Thank you. ယင်းၶူင်ဢဝ်ႁိၼ်ၶၢင်သီႇပၢၵ်ႇလႄႈၼႆႉ။ ဢေႃႈ။ ဢိူဝ်ႈ ၼႆႉၼႆႉ တူဝ်မုၼ်း ၼႃႈတူဝ်မၼ်းၵၼ်ၼႆႉလူး။ ၼႆႉ လင်ၶႃးၼႆႉၵေႃႈ။ Marked a location. Help! Help! Marked a location. Marked a location. မီးထႅင်ႈတူဝ်ၼႆႉ မေႃႈတၢင်းၼိူဝ်မေႃႈ။ တၢႆလႃႈ တူဝ်ၼႆႉ တၢႆလႃႈ။ ယၢင်ႇၼႆဝႃႈ။ Don't give up. Your teammates can still recall you. รถอยู่ไหน ไปหามา พี่ดาวให้ မႃးထွႆ မႃးထွႆ မႃးၵေႃႈ မီးၽႂ်ထွႆၵေႃႈ။ သွင်ၼၼ်ႉ ပိုတ်ႇသဵင်ၼႃႇ သွင်ၼၼ်ႉ။ Excellent work. I'm really sorry. Really sorry. မီးၵူၼ်း မီးၵူၼ်း။ I'm recalling a teammate. Thank you. Thanks. ဢၼ်ၼႃႈ တၢင်းမၢႆသွင် မီးၵူၼ်းၼႃႇ မၢႆသွင်။ Help! Marked a location. မီးၼႆႉ ၵူၼ်းမီးၼႆႉ။ Watch out! ယိင်းလႂ်ၼၼ်ႉ ယိင်းလႂ်ၼၼ်ႉ။ ဢေႃႈ။ မီးလင်ႁိၼ်ၼႆႉၼႃႇ။ Watch out! လဵဝ်မၼ်းတႃ မၼ်းတႃ မီးသၽေႃးၵႂႃႇလႄႈမႃး။ Watch out! မီးထႅင်ႈတူဝ် မီးထႅင်ႈတူဝ် မီးတႂ်ႈႁိူၼ်းၼႆႉၼႃႇ။ ထႅင်ႈတူဝ်။ လူင်းမႃးထႅင်ႈၼႆႉ။ Awesome. Awesome. မႃးမႄႈ မႃးမႄႈ ပုမ်မႃး ၵႂႃႇလႃႈ ၵႂႃႇလႃႈ ၵႂႃႇလႃႈ။ သၵူဝ်းၶႅတ်ႉၼၼ်ႉလႄႈမေႃႈ။ ၵွင်ႈႁင်းမႃးသႂ်ႇ။ လႆႈဝဵင်း မီးၵူၼ်းယူႇၼၼ်ႉ။ Marked an airdrop. Marked an airdrop. Awesome. Awesome. ဢဝ်လူတ်ႉၵႂႃႇ ဢဝ်လူတ်ႉၵႂႃႇ။ Watch out! ဢူဝ်ႈ မၢၵ်ႇၵွင်ႈ။ ဝႃႈ ၺႃးတၢင်းလင်။ မႃး ၶဝ်ႈ ဢဝ်ၶဝ်မႃး။ မီးတၵေႃႉၵေႃႈ မႃးသွင်မၼ်း။ ပႆၼႆ ဢဝ်ပႆၼႆ ပႆၼႆ။ ပႆၼႆ ပႆၼႆ။ Watch out! Watch out! မီးၼွၵ်ႈဝူင်းၼႆႉၼႃႇ။ လႄႈ မီးမၢၵ်ႇၵွင်ႈၶဵဝ်ၼမ်ပၼ်ၽွင်ႈ။ ၼွၵ်ႈဝူင်း ၼွၵ်ႈဝူင်းတေမႃး။ မၢၵ်ႇၵွင်ႈၶဵဝ် ၽႂ်မီးၼမ်။ ဢၼ်ၼၼ်ႉ မီး 80 ၵၼ်ၼႃႇ။ ၵေႃႈမီးလႄႈမေႃႈ။ ဢူဝ်ႈ ၵႅၼ်ႇ 316 ၵႂႃႇ။ Awesome. လူင်း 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 လူင်း။ ပိူင်ႈၵၼ်ပႆႇလီ။ ပၢႆဝူင်းမူတ်းဝႃႈ။ မၼ်းပဵၼ်သွင်တူဝ်။ ပဵၼ်သွင်တူဝ်ၼႆႉ ဢၢပ်ႈယူႇၼႂ်းမိူင်းမူတ်း။ ယူႇၼႂ်းမိူင်းဢႃႈၼႃႇ။ တူဝ်လဵဝ်ၼႃႇ ဢၢႆႈၼမ်ႉၶႅင်ၼႃႇ။ Watch out! ယိင်းႁႃယင်းမိူဝ်းဝႃႈ ၶဝ်ႈဝူင်းမႃးလူးၸၢႆး။ ဢေႃႈ မီးရၶႃးပီႈ။ ရၶႃးၼၼ်ႉလႄႈ။ တေၶဝ်ႈဝူင်း မၼ်းတေၶဝ်ႈဝူင်း။ ပႃးလူးတူဝ်မႄႈ။ ဝူင်းမႃးၸၢႆး။ Help! Awesome. ယႃႇယိုတ်းၼႂ်းလုၵ်ႈၶွင်ႇၼႆဝႃႈ။ We are number one. We're the best. တွၼ်ႈၵိၼ်ၵႆႇ။ တႃႇမွၵ်ႇမၢၵ်ႇဝႆႉၵၼ်ၼႆႉ မွၵ်ႇၵွၼ်ႇမွၵ်ႇၵႃႈဝႆႉယဝ်ႉ။ သူႇလႄႈ ၼမ်ႇပႃႇဝၼ်း။ တေပေႃးၵွၼ်ႇ တေပေႃးၵွၼ်ႇ ပီႈ။ ဢူဝ်ႇၶေႇ ဢူဝ်ႇၶေႇ။ ယၢင်ႇၵၼ်။ ၼၼ်ႉလူး တူဝ်ၵေႃႈဢမ်ႇလႆႈၶဝ်ႈတႄႉ ႁႂ်ႈမႃးလႆႈမၢႆၼိုင်ႈႁဵင်ၵွၼ်ႇ။ သီႇၶူင်းပႆႇမႅၼ်ႈၼႆ မၼ်းပဵၼ်လႆႈၼႆ မၼ်းတႄႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ မင်ႇၵလႃႇပႃႇ ႁႄႇလူဝ်ႇ။ ႁႃႉ မၼ်းလႆႈၸႂ်ႉတူဝ်ယူႇသီႇလႄႈ မၼ်းပဵဝ်ၼႃႇ၊ ၸႂ်ႉတူဝ်ယူႇသီႇႁဵင်ၵၼ်။ ၶႃႈ ၶူဝ်းမိူၼ်ပီႈလီၼႃႇ။ I need a weapon. I won my last match. Need a weapon. I won my last match. လဝ်ႈ မႂ်ႇသုင် တူၵ်းၵေႃႉ မႂ်ႇသုင် ႁဵတ်းၼႆ မႃးတႄႉ။ Let's fight together. Last match. Last match. We will be taking off soon. Be prepared. I'm really sorry. ႁဝ်းလႆႈပႆၸွႆႈၵၼ်ၼႆၵေႃႈ ႁဝ်းလႆႈ။ ၼႆႉ လူမ်ႈတၢင်းၼႆႉၼႃႇ။ မီးပိုၼ်းၼႃႇ။ I got supplies. I got supplies. ဢီႇလီ မီးၵူၼ်း။ လူင်းၵႂႃႇၼေႃႈ။ သူၺ်။ Help! ဢဝ်ဝႆႉယဝ်ႉ။ ၽူႈသွင်။ လူမ်ႈတၢင်းတႄႉၼႃႇ။ မီးၵူၼ်းၼေႃႈ။ ႁၢမ်ႈပႆတၢင်းၼေႃႈ။ မီးထႅင်ႈတူဝ်။ ဢဝ်ပႆတၢင်းတၢင်း။ လူင်းမႃးထႅင်ႈတူဝ်။ ဢိူဝ်ႈ မၼ်းလႆႈတိတ်းထိုင်ၼႃႇ။ ၵႄႈဝႆႉမႂ်ႇသွင်။ မီးၶႃသွင်တူဝ်လႄႈမေႃႈ။ I need a mag. လၵ်းမႄႈ မီးလၵ်းမႄႈ။ မီးၶႃသွင်တူဝ်။ မႃး မႃး ၸုမ်းမႃး မႃး။ M4 မီးၼႆႉၼႆႉ။ I got supplies. ၵမ်ႈပီႈၶႃႈ။ ၽူႈသၢမ်မီးလဵၼ်ႈႁႃႉၼႃႇ ၽူႈသၢမ်။ မီးၼိူဝ်ႁိူၼ်းၼႆႉၼႆႉ မီးၵႃႈတီႈၶႃႈ ၶဝ်ယင်းၽုၼ်ႉၼႆႉၼႆႉ။ Marked a location. Marked a location. ၽူႈသၢမ်ႁႃႉ ယင်းလဵၼ်ႈၼေႃႈ။ မႃး မႃး ၸုမ်းမႃး။ Your teammate can still recall you. ယင်းတႆႇသူၶမ်း။ ဢိူဝ်ႈ ၸၢင်ႈယိုဝ်း မီးသွင် ပီႈလီ မၼ်းယူႇၼႂ်းၼႆႉ။ Watch out! Watch out! သူၺ်။ ၼႆႉ ၼႆႉ ၼႆႉ။ တီႈလႂ်လႂ်။ ၸဵပ်းၼႃႇဝႃႈၶိင်း။ မၢႆသၢမ် မၢႆသၢမ် မၢႆသီႇ ဢဝ်လင် လႆႈႁိုဝ်ဢႃႈ။ Help! Thank you. Awesome. Thanks. ၼႆႉ တေႁဵတ်းၼႆတၢႆၼႃႇ။ ဢေႃႈ။ Awesome. Thanks. Thanks. မီးၼႂ်းႁိူၼ်းယူႇ ပီႈလီ မီးယႃႈ။ ဢမ်ႇႁူႉၼႃႇ မီးယႃႈ။ Thank you. I'm recalling a teammate. Thank you. Thank you. Thanks. ပဵၼ်သဵင်ဢႃႈ ႁႄႉလႄႈ ၵေႃႈလီၶႃႈ။ မီးၼႆႉ မီးၼႆႉ။ Watch out! ၶိုၼ်ႈမႃး မႃးႁိၼ်ၼႆႉ။ Marked a location. ယႃႇၶဝ်ႈၵေႃႉလဵဝ်ၼႃႇ ယႃႇၶဝ်ႈၵေႃႉလဵဝ်ၼႃႇ။ Watch out! ဢူၺ်း။ Awesome. ဢဝ်မႅၼ်ႈ မၼ်းမႃးတၢင်းၼႆႉ။ Thank you. Marked a location. တၢင်းမႃးသုပ်းၵူၼ်းၶဝ်ၼၼ်ႉ။ မူတ်း မူတ်း မူတ်းယဝ်ႉပီႈ။ မၼ်းတၢႆၼၼ်ႉလဵဝ်ႁႃႉ မၼ်းၵေႃႈၼႆႉ။ ဢေႃႈ တၢႆလႆႈလဵဝ်။ တၢႆလႆႈလဵဝ်။ I need consumables. Awesome. လႄႈ ၶုၼ်းသၢမ်။ မႃး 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 မႃး။ ပီႈလဵဝ် ၶုၼ်းႁူၵ်းဢႃႈ။ ၼႆႉ မီးၶုၼ်းႁူၵ်းဢႃႈ။ ဢေႃႈ။ ဢႃႈ လုၵ်ႉၶဝ်ႈဝူင်း။ သႂ်ႇၵေႃႈ သီႇ ၼႆႉၼႃႇ။ I got supplies. ဢေႈ ၼႂ်းႁိူၼ်းမီးၵူၼ်းဝႃႈ။ ၵႂႃႇၼႃႇ။ တၢင်းၼႂ်းၼၼ်ႉမီးၵူၼ်းၼႆႉ တၢင်းၼႂ်းၼၼ်ႉ။ Watch out! Watch out! ဢူဝ်ႈ မၼ်းၵၢင်ၼႂ်းမူတ်းၼႆႉ။ ပႆၵႆၶၢတ်ႇၼႆႉၵေႃႈ မီးၵူၼ်းၼႃႇ။ ဢိူဝ်ႈ ၵေႃႈတၢင်း ၵေႃႈမၢႆသွင်ႁႃႉ။ မီးလၢႆတူဝ်။ မၢႆသွင်။ မၢႆသွင်။ မၼ်းၵေႃႈသဵင်ၼႃႇ မၢႆသွင် ပဵၼ်ၼႆၶႃႈတေႃႈ။ တၢင်းၼိူဝ် မီးၵူၼ်းမၼ်းၵႂႃႇတၢင်းၼိူဝ်ၼၼ်ႉၼႃႇ။ Watch out! ဢဝ်မႃး ဢဝ်မႃးၵေႃႈ။ ၶဝ်ႈလွႆးၼႃႇ သွင် တၢင်းၶိင်းလႆႈလဵၼ်ႈၼႃႇ။ မႃးႁၼ်ၼေႃႈၼႆႉ မၼ်းသၢင်ႈ မႃးႁၼ်ၼႆႉ မၵ်းၵၼ် မၵ်းၼႄၵၼ်ၼႃႇ။ လူဝ်ႇႁႅၼ်းသွမ်းၵေႃႈ ပေႃးတၢႆယၢင်ႇၼၼ်ႉၼႆႉ။ ဢဝ်ၵႆႇ ဢဝ်ၵႆႇ ဢဝ်လီလီ။ မၼ်းမီးတီႈပၼ်ႇသူပ်းၵူၼ်းၼႃႇ။ ၼၼ်ႉ တႃႇလူင်းမႃးၼၼ်ႉ တႃႇလူင်းမႃးၼၼ်ႉ။ ၶႃႈဝႃႈႁိုဝ်။ မၼ်းၵႂႃႇလႅဝ်ႉ မၼ်းမႃး ၶဝ်ၼႆႉ ၼႆႉ ၶဝ်လူင်းသွမ်းမႃးၼႆႉ။ Watch out! ဝႃႈ ဢၢႆႈလတ်းၶဵဝ် တေလႆႈယူႇ။ ပႆၼႆ ပႆၼႆ။ မၼ်းၶီႇတူင်ႇၵၢင်ၼၼ်ႉၼႃႇဝႃႈ။ Marked a location. ဢူဝ်ႈ မၼ်းၸဵပ်းၼႃႇၼႃႇ။ ၵေႃႈယူႇလင်ႁိၼ်ၼႆႉ ယူႇလင်ႁိၼ်။ Marked a location. ဢေႃႈ မီးၶဝ်ပဵၼ် မီးသွင်တူဝ်။ Watch out! ဢူဝ်ႈ ၵႂႃႇထိုင်ၵႂႃႇယူႇၼေႃႈ။ ယင်းၶႂ်ႈႁဵတ်းဢၼ်လွတ်ႈၼႆႉ။ ၶဝ်ႈ ၶဝ်ႈ ၶဝ်ႈ။ Watch out! မီးၼႆၼႆႉ မီးသွင်တူဝ်။ ပီႈဢမ်ႇလႆႈၼႃႇ မီးၶႃသွင်တူဝ်ၼႃႇ။ ဢူဝ်ႈ ပီႈ။ Marked a location. ၸဵပ်းဢႃႈ ၸဵပ်းဢႃႈ ၸဵပ်း။ Watch out! ဝူင်းႁႅင်း ဝူင်းႁႅင်းၼႃႇ ၶဝ်ႈဝူင်း။ ၶီႇလူတ်ႉ ၶီႇလူတ်ႉ။ ၵႃႇသုၼ်ၵေႃႈပဵၼ်မူတ်းဢႃႈ။ မႃး မႃး ဢေႃႈ ၶဝ်ႈဝူင်း။ ၵေႃႈၵမ်းပွတ်းပွတ်းဢႃႈ။ ၼၼ်ႉၼႃႇ လူတ်ႉမီးၼႆၼႃႇ ဢေႃႈ။ Watch out! I need consumables. ၵေႃႈသိုဝ်ႉလႃႈ။ I'm really sorry. ၸွၵ်း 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 ၸွၵ်း။ Help! မႃး။ Help! ႁိူဝ်ႉ ႁိူဝ်ႉ ၺႃးယိုဝ်းၽီၽီဢႃႈ။ မႃးသွင်။ I'm really sorry. I'm really sorry. I'm really sorry. တၢင်းၼႃႈ ယိုဝ်းၼႃႇ ယိုဝ်း။ ၶဝ်ႈထႅင်ႈ ၶဝ်ႈထႅင်ႈ။ I'm really sorry. ၶီႇၼၼ်ႉၶဝ်ႈလႃႈ ၵႂၢမ်းယၢဝ်းယၢဝ်း ၶီႇတူဝ်ၶဝ်ႈလႃႈ။ မႆႉသွင်ႁီႈလဵၼ်ႈၶဝ်ၼႆႉ။ လဵတ်ႈၵိၼ်ဢီႇၼႃႇလႄႈမိူဝ်ႈ။ ၼႃႈ ႁၼ်ၼႃႈပိူၼ်ႈၵျွၵ်ႉၼႆႉ ၼၼ်ႉ တၢင်းၼႃႈၼႃႇ တၢင်းလင်။ ဢိူဝ်ႈ တၢင်းၼႃႈ တၢင်းၼႃႈ တၢင်းၼႃႈ။ သၢႆမိုဝ်း သၢႆမိုဝ်း။ ဢိူဝ်ႈ ၵႂႃႇလႂ်ၼႃႇ။ ဢိူဝ်ႈ ၶႃႈပၼ်ၼႃႇ။ ဢၢဝ်ႈ လႆႈႁႃႉ။ ဢၼ်ၼႆႉ ၵိုတ်းတႄႇမႃးၵႆဢႃႈ။ လႅၼ်ႈၵိုတ်းဢိတ်းၼႃႇ။ မၼ်းဢမ်ႇပေႃးၶႅၼ်ႇၼႃႇၼၼ်ႉ။ ၵဵပ်းမွၵ်ႈၵၼ်ၼႃႇ။